Hello friends, welcome to new vlog. ତ ଆଜ୍ ଫେର୍ ଆଇଛୁଁ ଆମେ କୋଶଲ ସମ୍ବଲପୁରୀ ଶାଢ଼ୀ ଦୁକାନକେ। ତ ଆଜ୍ ଆପଣମାନକୁ ଦେଖାମା 700ରୁ 3000 ଭିତରେ ଶାଢ଼ୀ। ତ ଭିଡିଓକେ ଆମର୍ ସାଙ୍ଗେ କଣ୍ଟିନ୍ୟୁ କରୁନ୍। ତ ଚାଲୁନ୍ ଦେଖମା ସେ କଲେକ୍ସନ ମାନ। ଦାଦା ଦେଖାବେ ଆମକୁ। ଜୁହାର, ଜୟ ମା ସମଲେଇ। ଆଜିର କଲେକ୍ସନରେ ଅଛେ, 700ରୁ ଆମେ 3000 ରେଞ୍ଜର ଦେଖମା ଶାଢ଼ୀ ମାନେ। ତ ଦେଖୁନ୍, ଏଇଟା ଗୋଟେ ଶାଢ଼ୀରେ ଦେଖୁଛୁଁ, ମାନେ ବୁଢ଼ୀ ବୁଢ଼ା ମାନେ ଟିକେ ଇଟା ପିନ୍ଧସନ୍ ଇ ଶାଢ଼ୀ ମାନେ। ଏଇଟା 700 ଟଙ୍କାରେ ଏଇଟା ମିଳିଯିବା। ତାର ଆଉ ଗୋଟେ ଏନ୍ତା ଗ୍ରୀନ କଲରରେ ଅଛେ, ଏଇଟା ଗ୍ରୀନ କଲରରେ ଆସବା ଏଇଟା, ମାତ୍ର 700 ଟଙ୍କାରେ ସମ୍ବଲପୁରୀ ଶାଢ଼ୀ। ତାରପରେ ଆଉ ଗୋଟେ ଶାଢ଼ୀ ଅଛେ, ଏଇଟା 1200 ଟଙ୍କା ପଡ଼ବା ଏଇ ଶାଢ଼ୀଟା। ଦେଖୁନ୍, 1200 ଟଙ୍କାରେ ଏଇ ଶାଢ଼ୀଟା ଆସିଯିବା। ତାର ହେନ୍ତା ଆଉ ଗୋଟେ ଅଛେ ରେଡ୍ କଲରରେ। ଦେଖୁନ୍, 1200 ଟଙ୍କାରେ ଶାଢ଼ୀ। ତାରପରେ ଗୋଟେ ନୂଆ ଆଉ ଗୋଟେ ଶାଢ଼ୀଟେ ଦେଖୁନ୍, ଏ ଶାଢ଼ୀଟା ପଡ଼ବା 1800 ଟଙ୍କା ଏ ଶାଢ଼ୀଟା। ନେକ୍ସଟ ଆମର ଗୋଟେ ଶାଢ଼ୀଟେ, ଏଇଟା 2000 ଟଙ୍କା ପଡ଼ବା ଏଇ ଶାଢ଼ୀ। ଇ ଶାଢ଼ୀଟା 1800 ଟଙ୍କା ପଡ଼ବା। ଆଉ ଗୋଟେ ଶାଢ଼ୀ ଦେଖୁନ୍, କେତେ ବଢ଼ିଆ ଶାଢ଼ୀଟେ। ଏଇଟା ମାତ୍ର 2000 ଟଙ୍କା ଏଇଟା ପଡ଼ବା ଏଇ ଶାଢ଼ୀଟା। ତାରପରେ ଆଉ ଗୋଟେ ଶାଢ଼ୀଟେ, ଏଇଟା ଆସୁଛେ 2400 ଟଙ୍କା ପଡ଼ବା ଏଇ ଶାଢ଼ୀଟା। ବଢ଼ିଆ ଅଛେ ଏ ଶାଢ଼ୀଟା 2400 ଟଙ୍କାରେ। ଆଉ ଗୋଟେ ବଢ଼ିଆ ଶାଢ଼ୀ ଦେଖୁନ୍, ରେଡ୍ କଲର ଅଛେ, ରେଡ୍ ବ୍ଲାକ୍ କଲରରେ, ବ୍ଲାକ୍ ବର୍ଡର ଅଛେ ଏଥିରେ। ଇ ଶାଢ଼ୀଟା ମାତ୍ର 2500 ଟଙ୍କା ଇ ଶାଢ଼ୀ ପଡ଼ବା। ଦେଖ କେନ୍ତା ଦିଶୁଛେ ଶାଢ଼ୀଟା, 2500 ଟଙ୍କା। ଆଉ ଗୋଟେ ଶାଢ଼ୀ ଦେଖୁନ୍, 2700 ଟଙ୍କା ପଡ଼ବା ଏଇ ଶାଢ଼ୀଟା। ତାରପରେ ନେକ୍ସଟ ଶାଢ଼ୀଟା ହାଫ ହାଫ ଡିଜାଇନରେ ଅଛେ ଏଇଟା। ଏଇ ଶାଢ଼ୀର ଦାମ ହଉଛେ 2800 ଟଙ୍କା ମାତ୍ର। ତ ଆଉ ଗୋଟେ ଶାଢ଼ୀ ଦେଖୁନ୍, ଏଇଟା ବି ହାଫ ହାଫ ଡିଜାଇନରେ ଅଛେ। କେନ୍ତା ବଢ଼ିଆ ଶାଢ଼ୀଟେ ଦେଖୁନ୍, ଗୋଟେ ସାଇଡରେ ମରୁନ କଲରର ବର୍ଡର ଅଛେ, ଗୋଟେ ସାଇଡରେ ବ୍ଲାକ୍ କଲର ଅଛେ। ତ ଇ ଶାଢ଼ୀର ରେଟଟା ହଉଛେ 2800 ଟଙ୍କା। ଦେଖୁନ୍, 2800 ଟଙ୍କାରେ ମାନେ କେନ୍ତା ଡିଜାଇନର ଶାଢ଼ୀ ଆସି ଯାଉଛେ, ଆରାମସେ ପିନ୍ଧି ପାରବେ, ବୁଢ଼ୀ ବୁଢ଼ା ମାନେ ପିନ୍ଧି ପାରବେ, ଯେ ବି ପିନ୍ଧଲେ ଇ ଶାଢ଼ୀ ମାନେ ଚଲବା। ତାରପରେ ଆଉ ଗୁଟେ ହେନ୍ତା ହାଫ ହାଫ ଡିଜାଇନ ଅଛେ, ଗ୍ରୀନର ମୁହଁ ଆସିଯିବା ଏଥିରେ, ଗ୍ରୀନ କଲରରେ, ଆଉ ରେଡ ଆଉ ପିଙ୍କ କଲରର ହାଫ ହାଫ ଅଛେ। ଦେଖୁନ୍ ଶାଢ଼ୀଟା, ଏଇଟା ଗ୍ରୀନ କଲରର ବର୍ଡର ଆସୁଛେ, 2800 ଟଙ୍କା ପଡ଼ବା ଏଇ ଶାଢ଼ୀଟା। ତାରପରେ ନେକ୍ସଟ ଆମର ଆଉ ଗୁଟେ ହାଫ ହାଫ ଡିଜାଇନରେ ଯାହା ବି କଲେକ୍ସନ ମାନ ଅଛେ, ରେଟ୍ ଆଉ ଶାଢ଼ୀ ବଢ଼ିଆ ଆସବା। ଏଇଟା ଗୁଟେ ଶାଢ଼ୀ ଦେଖୁନ୍, କେନ୍ତା ବଢ଼ିଆ ଡିଜାଇନଟା ଦିଶୁଛେ, କେନ୍ତା ଷ୍ଟାର ଷ୍ଟାର ଲେଖେ ବୁଟି ଅଛେ ହାଫରେ। ଏଇଟା ମାତ୍ର 2900 ଟଙ୍କା ପଡ଼ବା ଏଇଟା। ତାରପରେ ଆମର ନେକ୍ସଟ କଲେକ୍ସନ ଗୁଟେ ବଢ଼ିଆ ଶାଢ଼ୀଟେ ଦେଖୁନ୍, ହାଫ ହାଫ ଡିଜାଇନରେ। ଆଉ ଏଥିରେ ପ୍ଲେନ୍ ବର୍ଡର, ଯେନ୍ ଆଜକାଲ ପ୍ରାୟ ଲୋକ୍ ପ୍ଲେନ୍ ବର୍ଡର ପସନ୍ଦ କରୁଛନ୍, ତ ପ୍ଲେନ୍ ବର୍ଡର ଉପରେ ଏଇଟା ଶାଢ଼ୀଟେ ଅଛେ, କମ୍ ଦାମରେ ଅଛେ ଏଇଟା। ଏତାର ଦାମ ହଉଛେ ମାତ୍ର 3000 ଟଙ୍କା। 3000 ଟଙ୍କାରେ ଶାଢ଼ୀ ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଗୁଟେ। ଦେଖୁନ୍, ମାତ୍ର 3000 ଟଙ୍କାରେ ପ୍ଲେନ୍ ବର୍ଡର। ତାରପରେ ଆଉ ଗୁଟେ ଶାଢ଼ୀ ଦେଖୁନ୍, ଇନେ ଆମର କେନ୍ତା ବଢ଼ିଆ ଦିଶୁଛେ ଏଇଟା। ଇ ଶାଢ଼ୀର ଦାମ ହେବା 3000 ଟଙ୍କା ମାତ୍ର ପଡ଼ବା ଏଇଟା। ଏଥିରେ ଆଉ ଗୁଟେ କଲରରେ ଆସିଯିବା ଶାଢ଼ୀଟା, ଗ୍ରୀନ କଲରରେ। ଦୁଇ ଶାଢ଼ୀ ଭଲ୍ ଦିଶୁଛେ, ଦେଖୁନ୍ ଏଇଟା ବ୍ଲାକ୍ ବର୍ଡର ସାଙ୍ଗେ ହେଇ ଗୁଟେ ପ୍ୟାଟର୍ନ, କିନ୍ତୁ ଏଟା ଗ୍ରୀନ ଅଛେ, ଆଉ ସେଟା ଟିକେ ହ୍ୱାଇଟ ବ୍ଲାକ୍ ହେଇକରି ଅଛେ। ଇତାର ରେଟ୍ ବି ସେମ୍ ଆସବା, 3000 ଟଙ୍କା ମାତ୍ର। ତାରପରେ ଆଉ ଗୁଟେ ବଢ଼ିଆ ୟୁନିକ୍ ଶାଢ଼ୀଟେ ଦେଖୁନ୍, କେନ୍ତା ଦିଶୁଛେ ଶାଢ଼ୀଟା। ମୁହଁ ବି ଇତାର ବଢ଼ିଆ ଅଛେ, ତାର ଦେହଟା ଦେଖୁନ୍ କେନ୍ତା ୟୁନିକ୍ ଦିଶୁଛେ ଏଇଟା। ଆଉ ଇ ଶାଢ଼ୀଟା 100 ଟଙ୍କା ଏତକା ପଡ଼ବା, 3000 ନୁ 3100 ଟଙ୍କା ପଡ଼ବା। 3100 ଟଙ୍କାରେ ଦେଖୁନ୍ କେନ୍ତା ବଢ଼ିଆ ଶାଢ଼ୀ ଖଣ୍ଡେ, ୟୁନିକ୍ ଲାଗୁଛେ। ତାରପରେ ଆମର ଲାଷ୍ଟ କଲେକ୍ସନ, ଦେଖୁନ୍ କେତେ ବଢ଼ିଆ ଦିଶୁଛେ ଶାଢ଼ୀ ଖଣ୍ଡକଟା। ଯେ ବି ଦେଖିଲେ ପସନ୍ଦ କରସନ୍ ଏ ଶାଢ଼ୀ ଖଣ୍ଡ। ଦେଖୁନ୍, ଏ ଖଣ୍ଡକ ମୁଇଁ ଖୁଲିକରି ଦେଖେଇ ଦଉଛେଁ ଲାଷ୍ଟ କଲେକ୍ସନ। ତାର ମୁହଁଟା ଦେଖୁନ୍, ଏନ୍ତା ଗ୍ରୀନ କଲରରେ ଆସିଯିବା। ତ ଇ ଶାଢ଼ୀର ଦାମଟା ପଡ଼ିଯିବା, ଏଇଟା ବି 3000 ଟଙ୍କା ପଡ଼ବା ଆପଣଙ୍କୁ। ତ ଆଜିର କଲେକ୍ସନ ଯେନ୍ ଥିଲା 700 ଟଙ୍କାରୁ ମାନେ 3000 ଟଙ୍କା ରେଞ୍ଜରେ ଯେନ୍ ଥିଲା ଶାଢ଼ୀ ମାନେ, ଆପଣମାନଙ୍କୁ କେନ୍ତା ଲାଗଲା ଏଇଟା ତ କହେବେ କମେଣ୍ଟରେ। ଆଉ ଇ ଶାଢ଼ୀ ମାନେ ଦେଖୁନ୍, ଇଟା ଦିଆ ଥୁଆ ଲାଗି ବି କି ନିଜେ ପିନ୍ଧବାର୍ ଲାଗି ବି ଶାଢ଼ୀ ମାନେ ବଢ଼ିଆ ଅଛେ। ମାନେ ରେଟ୍ ମାନେ ବି ଯେନ୍ତା ବଢ଼ିଆ, ବନ୍ଧବାହାଲରେ ଏତ୍କି ରେଟ୍ରେ ପାଇଯିବେ ଏଇଟା ମାନେ ଗୁଟେ ବହୁତ ବଢ଼ିଆ ଜିନିଷ୍ ଏ। ଆଉ ଥରେ ଆସୁନ୍, ଦୁକାନକେ ଭିଜିଟ କରୁନ୍। ଆଉ ଶାଢ଼ୀ ମାନେ ତ ଆଉ ବି ଶାଢ଼ୀ ମାନେ ଅଛେ, ବହୁତ ରେଞ୍ଜର ଶାଢ଼ୀ ମାନେ ବି ଅଛେ, ମାନେ 8000, 9000, 10,000 ଟଙ୍କା ତ ବି ଶାଢ଼ୀ ମାନେ ଅଛେ। ଡବଲ ଟ୍ରିପଲ ବର୍ଡର ଶାଢ଼ୀ ମାନେ ବି ଆମର ପ୍ରିଭିୟସ୍ ଭିଡିଓ ମାନକେ ଆମେ ଦେଖେଇଛୁଁ, ଆପଣ ମାନେ ଭିଡିଓ ମାନେ ଦେଖୁନ୍ ଆଉ କମେଣ୍ଟ କରୁନ୍ କେନ୍ତା କେନ୍ତା ଲାଗୁଛେ ଶାଢ଼ୀ ମାନେ। ତ ଫ୍ରେଣ୍ଡସ୍, ଆଜିର ଭିଡିଓ କେନ୍ତା ଲାଗଲା କମେଣ୍ଟରେ ଜରୁର କହେବେ। ଆଉ ଯଦି ଏତ୍କି ଭିତରୁ ଯଦି ଆପଣଙ୍କୁ କେନ୍ଟା ପସନ୍ଦ ଲାଗିଛେ, ତ ସ୍କ୍ରିନରେ ଦିଆ ହେଇଥିବା ହ୍ୱାଟ୍ସଆପ୍ ନମ୍ବରରେ ଆପଣମାନେ କଣ୍ଟାକ୍ଟ କରୁନ୍, ଆମେ ସିଓର ରିପ୍ଲାଏ ଦେମୁ। ତ ଆଜିର ଭିଡିଓ ଭଲ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ ଟିକେ କରୁନ୍ ଆଉ ବେଲ୍ ଆଇକନ୍ ଟିକେ ଦବାଟା ନି ଭୁଲବେ। ତ ଦେଖାମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।